ମୋର କହିବାର ଗିର। ଆଗୋ ଶୁଣ ଶୁଣ ମୋର କହିବାର ଗିର ହେ। ସୁଜ୍ଞାନର ମୋର କଥା ହେତୁ କର ଗୋ ମାମୁଁ ସୁରତା କର। ଶୁଣ ଶୁଣ ମୋର କହିବାର ଗିର। ଶୁଣ ଶୁଣ ମୋର କହିବାର ଗିର ହେ। ସୁଜ୍ଞାନର ମୋର କଥା ହେତୁ କର ଗୋ ମାମୁଁ ସୁରତା କର ଗୋ ପିଲା ମନେ ରଖ। ନନୀଲ। ବାବା। ଏ ନନୀ। ବାପାଲି। କାଣା ହେଇଛେ ଜାନିଛ? କାଣା ହେଇଛେ ଲୋ ବହୁ? ଏ, ଆଗୋ ମାମୁଁ, ଦିନେ ଶିବ ପାର୍ବତୀ ଏକା ମୋର ବନକୁ ଭ୍ରମଣ କରିଗଲେ। କାଣା କରୁଥିଲେ ପୁତା? ବୁଲି ଗଲେ ଗୋ ପିଲା। ଆଗୋ ମାମୁଁ, ଯେତେବେଳେ ବୁଲି ଗଲେ ଶିବ ପାର୍ବତୀ ଏକା ମୋର ବନକୁ, ପାର୍ବତୀ ଚାଲି ଚାଲି ଥକି ଗଲେ। ଯେତେବେଳେ ଥକି ଗଲେ, ଶିବକେ କହିଲେ, ପ୍ରଭୁ, ମୁଇଁ ତ ଚାଲି ଚାଲି ଥକି ଗଲି ନ, ହଁ। ଗୁଟେ ଗଛ ତଲେ ବିଶ୍ରାମ ନଉ। ହଁ। ସେ ଗଛ ତଲେ ବିଶ୍ରାମ ନେଲେ ବନେ ଲାଗବା ବୋଇଲେ। ହଁ। ମା ଯେତେବେଳେ ବିଶ୍ରାମ ନେଇଛନ୍, ପାର୍ବତୀକେ ନିଦ ନେଇ ହେବାର। ନିଦ ହେଲେ ହେବା, ଚାଲି ଚାଲି ନିଦ ନେଇ ହେବା। ହଏ ନାନୀ, କାହେଲେ ନିଦ ନାଇଁ ହେବାର ଜାନିଛ? କାହେଲେ ନିଦ ନାଇଁ ହେବା? ପାର୍ବତୀ ଯେତେବେଳେ ଚାଲି ଯାଇଛନ୍, ମାହାଜି ଟୁକେଲର କଥା ତମେ ଜାନୁଛ, ମାମୁଁ ଗୋ। ଥକି ଯାଇଛନ୍ ବୋଲ। ହଏ ଗୋ ପିଲା, ଯେତେବେଳେ ଚାଲି ଚାଲି ପଲେଇ ଯାଇଛନ୍, ତାକର ହାତ ଗୁଡ଼ ଛଟପଟ ଛଟପଟ ଲାଗୁଛେ। ନିଦ ନାଇଁ ହେବା। ଯେତେବେଳେ ଶିବଙ୍କର କୁଲେ ଶୋଇଛନ୍ ପାର୍ବତୀ, ପାର୍ବତୀକେ ନିଦ ନାଇଁ ହେବା। ସେତେବେଳେ କାଣା କରସି ବୋଲିକରି କାଣା ଭାବଲେ ଜାନିଛ? ମନେ ଭାବଲେ ତାହେଲେ, ଆର୍ ଶିବକେ କହେଲେ, ପ୍ରଭୁ, ମତେ ତ ନିଦ ନାଇଁ ହେବା, ତୁମେ ଗୁଟେ ବ୍ରହ୍ମଜ୍ଞାନ ଶୁନ। ତୁମର ବ୍ରହ୍ମଜ୍ଞାନଟା ମୁଇଁ ଶୁନି ଶୁନି ମୁଇଁ ଟିକେ ଶୋଇ ପଡ଼ମି ବଏଲେ ମତେ ବନେ ଲାଗବା ବୋଇଲେ। ସେତେବେଲେ କାଣା କହିଛନ୍ ଜାନିଛ? କାଣା କହିଛନ୍? ଶିବ ବୁଢ଼ା କହେଲେ, ପାର୍ବତୀ, ମୁଇଁ ଯଦି ବ୍ରହ୍ମଜ୍ଞାନ କହେମି, ତୁମେ ଯଦି ହୁଙ୍କାର ଦେବ ବଏଲେ ବ୍ରହ୍ମଜ୍ଞାନ କହେମି। ହଏ ଗୋ ମାମୁଁ। ଆଗୋ ପିଲା, କଥାନିଟେ କହେଲେ ଯେନ୍ତା ହୁଙ୍କାର ନାଇଁ ଦେଲେ ମଜା ନାଇଁ ଥାଏ, ସେ ଭଳି କଥା ଗୋ ପିଲା। ସେତେବେଲେ କାଁ ବୋଇଲେ ଜାନିଛ? କାଁ ବୋଇଲେ? ପାର୍ବତୀ ହଁ ବୋଲିକରି ରାଜି ହେଇଥିଲେ। କାଣା କହେଲେ ଜାନିଛ? କାଁ ବୋଇଲେ? ଆଗୋ ପାର୍ବତୀକୁ ପଚରା ନା। ମାମୁଁ ଗୋ କହୁଥିଲେ ବ୍ରହ୍ମଜ୍ଞାନ, କହୁଥିଲେ ବ୍ରହ୍ମଜ୍ଞାନ। ଶୁଣିଲେ ପାର୍ବତୀ, ଶୁକା ପକ୍ଷୀ ଉଠେ ଚେତି ଲୋ, ଶୁକା ପକ୍ଷୀ ଉଠେ ଚେତି। ଶୁକ ନେଲେ ଅଧେ ଜ୍ଞାନ ସାର, ଶୁକ ନେଲେ ଅଧେ ଜ୍ଞାନ ସାର। ସୁଜ୍ଞାନର ମୋର କଥା ହେତୁ କର ଗୋ ମାମୁଁ, ସୁରତା କର ଗୋ ପିଲା ମନେ ରଖ। ନନୀଲ, ସେ ଗଛ ତଲେ ଯେନ୍ ବସିଥିଲେ, ହଁ, ହଁ। ସେ ଗଛ ଉପରେ ଗୁଟେ ଗୁମ୍ଫାଟେ ଥିଲା। ଗୁମ୍ଫା ବୋଲେ କାଣା ହେଲା ବହୁ? ଏ ନନୀ, ସେ ଗଛ ଗୁଟେ ପୋଲଟେ ଥିଲା। ଆଚ୍ଛା, ଆଚ୍ଛା। କାଣା ହେସି ଜାନିଛ ମାମୁଁ? ଆଗୋ ପିଲା, ସେ ପୋଲ ଭିତରେ ଗୋ ମାମୁଁ, ଶୁକ ପକ୍ଷୀଟେ ଉଡ଼ି ଆସିକରି ମରିକରି ରହି ଯାଇଥିଲା। ସତେ କେଁ? ହଏ ଲୋ। ଆଚ୍ଛା, ଆଚ୍ଛା। ପରଛା ତାର ହାଡ଼ କଙ୍କାଳ ହେଇଯାଇଥିଲା। ହଁ। ଏ ନନୀ, ସେ ପୋଲ ଭିତରେ ଯେତେବେଳେ ମରି ଯାଇଛନ୍, ସେତେବେଲେ କାଣା ହେଇଛନ୍ ଜାନଛ? କାଁ ହେଇଛନ୍? ତାର ଦେହ ମାଂସ ବୋଲବାଟା ମୁଟେ ମୁଟେ ନାଇଁ ଥାଇ। ଶୁଖି ଯାଇଥିଲା ବୋଲ। ଟିକେ ଟିକେ ବି ନାଇଁ ଥାଇ। ସତେ କେଁ? ହଏ ଲୋ। ସବୁ ହାଡ଼ ଗୋଡ଼ ଅଲଗା ଅଲଗା ହେଇଯାଇଥିଲା। ହଏ, ହଏ। ଆଗ ଆମ, ଯେତେବେଲେ ଶିବ ବୁଢ଼ା ବ୍ରହ୍ମଜ୍ଞାନ କହୁଛନ୍, ବ୍ରହ୍ମଜ୍ଞାନ ଶୁନି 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 ପାର୍ବତୀ ଶୁଇ ପଡ଼ିଛନ୍। ବ୍ରହ୍ମଜ୍ଞାନ ଶୁନି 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 ଶୁକ ପକ୍ଷୀ ଜୀବଦାନ ପାଇଛନ୍। ଯେତେବେଲେ ଜୀବଦାନ ପାଇଛନ୍ ଶୁକ ପକ୍ଷୀ, ସେତେବେଲେ କାଣା କରିଛନ୍ ଜାନିଛ? କାଣା କରିଛନ୍? ହୁଁ, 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 ହୁଁ କରି ହୁଙ୍କାର ଦଉଛନ୍। ଶୁକ ପକ୍ଷୀ? ହଏ ଲୋ। ଜୀବଦାନ ପାଇକରି ହୁଙ୍କାର ଦେତେ ଚାଲିଛନ୍। ହଏ, ହଏ। ପାର୍ବତୀ ଶୁଇ ପଡ଼ିଛନ୍। ପାର୍ବତୀ ଶୁଇ ପଡ଼ିଛନ୍। ଆଚ୍ଛା। ହଏ ଲୋ ନନୀ। ବାଃ, ବାଃ। ଯେତେବେଲେ ଶିବ ବୁଢ଼ା କୋଲକେ ଦେଖସନ୍, ହଁ। ଆରେ ପାର୍ବତୀ ତ ଶୁଇ ପଡ଼ିଛନ୍, ହଁ। ମୋର୍ ବ୍ରହ୍ମଜ୍ଞାନ କିଏ ହୁଙ୍କାର ଦଉଛନ୍? ଯେତେବେଲେ ଗଛ ଉପରକେ ନିଘା କରସନ୍, ହଁ। ସେତେବେଲେ ଶୁକ ପକ୍ଷୀକେ ଦେଖି ପାଏସନ୍। ସେନେ କାଣା ବଲସନ୍ ଜାନିଛ? କାଣା ବଲସନ୍? ଆରେ, ଆରେ, ବ୍ରହ୍ମଜ୍ଞାନ ମୋର୍ ଶୁକ ପକ୍ଷୀ ଅଧା ନେଇଗଲାନ ବୋଲିକରି, ହଁ। ତ୍ରିଶୂଲ ବାହାର କଲେ ଯେତେବେଲେ ମାରିଦେମି ବଲସନ୍, ହଁ। ହେତେବେଲେ ଶୁକ ପକ୍ଷୀ ଉଡ଼ି କରି ପଲେଇ ଯାଏସନ୍। ଭୁର୍ କରି ଉଡ଼ି ଯାଏସନ୍। ହଏ ଲୋ। ସତେ କେଁ? ସେତେବେଲେ କାଣା ହେସି ଜାନିଛ? କାଣା ହେସି ଲୋ ବୋ? ଇଟା ବାଧିକର କଥା ବଲ ତ। ଆଚ୍ଛା। ହଏ, ହଏ। ମାମୁଁ ଗୋ, ଆଗ ଆମ, କାଁ ହେସି ଜାନିଛ? ଆଗ ଅଧେ ହେଲା ଭାଗବତ, ନନୀ ଅଧେ ହରିବଂଶ ଗ୍ରନ୍ଥ, ଅଧେ ହରିବଂଶ ଗ୍ରନ୍ଥ। ଅଧେ ହେଲା ଭାଗବତ, ନନୀ ଅଧେ ହରିବଂଶ ଗ୍ରନ୍ଥ, ଅଧେ ହରିବଂଶ ଗ୍ରନ୍ଥ। ହରିବଂଶ ଅଚ୍ୟୁତ କବୀର, ହରିବଂଶ ଅଚ୍ୟୁତ କବୀର, ସୁଜ୍ଞାନର ମୋର କଥା ହେତୁ କର ଗୋ ମାମୁଁ, ସୁରତା କର ଗୋ ପିଲା ମନେ ରଖ। ନନୀ ଲୋ। ବାଃ, ବାଃ। କାଣା ହେଇଛେ ଜାନିଛ? କାଁ ହେଇଛେ ଲୋ ବହୁ? ପାର୍ବତୀ ଯେନ୍ଟା ଶୁନିଛନ୍, ହଁ। ସେଟା ହେଲା ଭାଗବତ। ହଁ। ଶୁକ ପକ୍ଷୀ ଯେନ୍ଟା ଶୁନିଛନ୍, ସେଟା ହେଲା? ସେଟା ହେଲା ହରିବଂଶ। ଆଚ୍ଛା, ଆଚ୍ଛା। ଏ ରାନୀ, ବାଃ, ବାଃ। ଭାଗବତ ଦି ଭାଗ ହେଇଯିବା ଲାଗି ମାମୁଁ। ହଁ। ରାଧାର ନାଁ ନାଇଁ ନ ବଲସନ୍ ଗୋ ପିଲା। ଓଏ! ଆଗ ମାମୁଁ, ଓ ମା। କାଣା ହେଇଛେ ଜାନିଛ? କାଁ ହେଇଛେ ବୁତା? ଆଗ ଅଧେ ହେଲା ଭାଗବତ, ନନୀ ଅଧେ ହରିବଂଶ ଗ୍ରନ୍ଥ, ଅଧେ ହରିବଂଶ ଗ୍ରନ୍ଥ। ଅଧେ ହେଲା ଭାଗବତ, ନନୀ ଅଧେ ହରିବଂଶ ଗ୍ରନ୍ଥ, ଅଧେ ହରିବଂଶ ଗ୍ରନ୍ଥ। ହରିବଂଶ ଅଚ୍ୟୁତ କବୀର, ହରିବଂଶ ଅଚ୍ୟୁତ କବୀର ହେ। ସୁଜ୍ଞାନର କଥା ହେତୁ କର ଗୋ ମାମୁଁ, ସୁରତା କର ଗୋ ପିଲା ମନେ ରଖ। ନନୀ ଲୋ, ଆଗ 12 ସ୍କନ୍ଧ ଭାଗବତ, ମାମୁଁ ଗୋ ରାଧିକା ନାମ ନାହିଁ ତ। ଭାଗବତର, ଲେଖା ଅଛି ସେ ଭାଗବତର ହେ। ସୁଜ୍ଞାନର ମୋର କଥା ହେତୁ କର ଗୋ ମାମୁଁ, ସୁରତା କର ଗୋ ପିଲା ମନେ ରଖ।